ኦሪት ዘኍልቍ ምዕራፍ 11። ወአንጐርጐሩ ሕዝብ በእኪት ቅድመ እግዚአብሔር ወሰምዐ እግዚአብሔር ወተምዐ መዓተ ወነደት እሳት ላዕሌሆሙ እምኀበ እግዚአብሔር ወበልዐት አሐደ ኅብረ እምትዕይንት። ወጸርሑ ሕዝብ ኀበ ሙሴ ወጸለየ ሙሴ ኀበ እግዚአብሔር ወኀደገት እሳት። ወተሰምየ ስሙ ለውእቱ መካን መካነ ውዕየት እስመ ነደት እሳት ላዕሌሆሙ እምኀበ እግዚአብሔር። ወእለ ተደመሩሂ ምስሌሆሙ ፈተዉ ፍትወተ ወነበሩ ወበከዩ። ወደቂቀ እስራኤልኒ ይቤሉ መኑ ያበልዐነ ሥጋ። ተዘከርነ ዝክተ ዓሣተ ዘንበልዕ በብሔረ ግብፅ በከንቱ ወቁስያቲሁ ወመልጶጶነ ወጕርዶ ወበጸለ ወሶመተ ወይእዜሰ የብሰት ነፍስነ ዘአልብነ ባዕድ ዘንሬኢ ዘእንበለ ዝ መና። ወመናሰ ከመ ዘርአ ተቅዳሕ ውእቱ ወርእየቱ ከመ ርእየተ በረድ። ወየሐውሩ ሕዝብ ወይኤልዱ ሎሙ ወየሐርጽዎ በማሕረስ ወያደቅቅዎ በመድቀቅ ወያበስልዎ በመቅጹት ወገብርዎ ዳፍንተኒ ወጣዕሙኒ ከመ ጣዕመ መዓር ምስለ ቅብእ። ወሶበ ይወርድ ጠል ውስተ ትዕይንት ሌሊተ ይወርድ መናሂ ላዕሌሁ። ወሰምዐ ሙሴ እንዘ ይበክዩ በበሕዘቢሆሙ አሐዱ አሐዱ በኀበ ኆኅተ ደብተራሁ ወተምዐ መዓተ እግዚአብሔር ጥቀ ወበቅድመ ሙሴኒ እኩየ ኮነ። ወይቤሎ ሙሴ ለእግዚአብሔር ለምንት አሕሠምከ ላዕለ ቍልዔከ ወለምንት ኢረከብኩ ሞገሰ በቅድሜከ ከመ ታግብእ ላዕሌየ መቅሠፍቶሙ ለእሉ ሕዝብ። ቦኑ አነ ፀነስክዎሙ ለእሉ ሕዝብ ወቦኑ አነ ወለድክዎሙ ከመ ትበለኒ ንሥኦሙ ውስተ ሕፅንከ ከመ ይንሥእዎ ለዘየሐፅንዎ ውስተ ምድር ዘመሐልከ ለአበዊሆሙ ከመ ይንሥእዎ ለዘየሐፅንዎ ውስተ ምድር ዘመሐልከ ለአበዊሆሙ። እምአይቴ ሊተ ሥጋ ዘእሁብ ለእሉ ሕዝብ እስመ ናሁ ይበክዩ ላዕሌየ ወይብሉኒ ሀበነ ሥጋ ከመ ንብላዕ። ወኢይክል አነ ባሕቲትየ ዐቂቦቶሙ ለእሉ ሕዝብ እስመ ይከብዱኒ ወለእመሰ ከመዝ ትሬስየኒ ቀቲለ ቅትለኒ ለእመ ረከብኩ ምሕረተ በቅድሜከ ከመ ኢይርአያ ለእኪት ከመ ኢይርአያ ለእኪት። ወይቤሎ እግዚአብሔር ለሙሴ አስተጋብእ ሊተ 70 ብእሴ እማዕርጊሆሙ ለደቂቀ እስራኤል እለ ተአምር ለሊከ ከመ እሙንቱ ዲቃናቲሆሙ ለሕዝብ ወጸሐፍቶሙኒ ወታበውኦሙ ውስተ ደብተራ ዘመርጡል ወይቁሙ ህየ ምስሌከ። ወእወርድ ወእትናገር በህየ ምስሌከ ወእነሥእ እመንፈስ ዘላዕሌከ ወአነብር ዲቤሆሙ ወይጸውሩ ምስሌከ። ክበዶሙ ለእሉ ሕዝብ ወትስራሕ ባሕቲትከ ሎሙ። ወትብሎሙ ለሕዝብኒ ያንጽሑ ርእሶሙ ለጌሠም ወትበልዑ ሥጋ እስመ በከይክሙ ቅድመ እግዚአብሔር እንዘ ትብሉ መኑ ያበልዐነ ሥጋ እስመ ይኄይሰነ ብሔረ ግብፅ። ወይሁበክሙ እግዚአብሔር ትብልዑ ሥጋ አኮ አሐተ ዕለተ ዘትበልዑ ወአኮ ሰኑየ ወአኮ ኃሙሰ መዋዕለ ወአኮ 10 ወአኮ 20 መዋዕለ ባሕቲቱ እስከ መዋዕለ ወርኅ ትበልዕዎ እስከ ይወፅእ እምውስተ አእናፊክሙ ወይከውነክሙ ሕምዘ እስመ ክሕድክምዎ ለእግዚአብሔር ዘሀለወ ውስቴትክሙ ወበከይክሙ በቅድሜሁ እንዘ ትብሉ ለምንት ለነ አውፃእከነ እምብሔረ ግብፅ። ወይቤ ሙሴ 60,000 አጋር ሕዝብ እለ ውስቴቶሙ ሀለውኩ ወአንተ ትቤለኒ እሁቦሙ ሥጋ ወይበልዑ መዋዕለ ወርኅ። ቦኑ ኵሉ አባግዕ ወአልህምት ይጠብሑ ሎሙ አው ኵሉ ዓሣተ ባሕር ይትጋብኡ ሎሙ ከመ ይእክሎሙ። ወይቤሎ እግዚአብሔር ለሙሴ ቦኑ ኢትክል እዴየ ናሁ ትሬኢ እመ ትረክቦ ለቃልየ ወእመ አልቦ። ወወፅአ ሙሴ ወነገሮሙ ለሕዝብ ቃለ እግዚአብሔር። ወአስተጋብአ 70 ብእሴ እማዕርጊሆሙ ለሕዝብ ወአቀሞሙ ዐውደ ደብተራ። ወወረደ እግዚአብሔር በደመና ወተናገሮ ወነሥአ እመንፈስ ዘላዕሌሁ ወሶጠ ላዕለ 70 ብእሲ ሊቃውንት። ወእምዝ አዕረፈ ላዕሌሆሙ መንፈሰ ተነብዮ ወተነበዩ ወኢተወሰኩ እንከ። ወተርፉ ክልኤቱ ዕደው ውስተ ትዕይንት ስሙ ለአሐዱ ኤልዳድ ወለካልኡ ሙዳድ። ወአዕረፈ ላዕሌሆሙኒ መንፈሰ ትንቢት ወተነበዩ ወእሙንቱኒ ተጽሕፉ ምስሌሆሙ ወኢመጽኡ ምስሌሆሙ ውስተ ደብተራ ዘመርጡል ወተነበዩ በውስተ ትዕይንት። ወሮጸ አሐዱ ወሬዛ ወዜነዎ ለሙሴ ወይቤሎ ኤልዳድ ወሙዳድ ተነበዩ በውስተ ትዕይንት። ወይቤሎ ኢያሱ ዘነዌ ዘይቀውም ቅድሜሁ ለሙሴ ዘውእቱ ኅሩዩ እግዚእየ ሙሴ ክልኦሙ። ወይቤሎ ሙሴ አንተኑ ትቀንእ ሊተ ወመኑ እምወሀበ ከመ ይትነበዩ ኵሉ ሕዝብ ለእግዚአብሔር ሶበ ወሀበ እግዚአብሔር መንፈሶ ላዕሌሆሙ። ወገብኡ ውስተ ትዕይንት ውእቱ ወአዕሩጊሆሙ ለእስራኤል። ወወፅአ መንፈስ እምኀበ እግዚአብሔር ወአዕደወ ፍርፍርተ እምባሕር ወወረደ ውስተ ትዕይንት እስከ ምሕዋረ ዕለት እምዐውደ ትዕይንት እምለፌ ወእምለፌ ወተወጥሐ ካዕበ እመተ መልዕልተ ምድር። ወተንሥኡ ሕዝብ ኵሎ መዓልተ ወኵሎ ሌሊተ በሳኒታ ወአለዱ ሎሙ ፍርፍርተ ወዘአውሐደ አልዶ አለደ 10 በመስፈርተ ቆሮስ ወሰጥሑ ሎሙ ወአይበሱ ውስተ ዐውደ ተዓይኒሆሙ። ወእንዘ ሀለወ ሥጋ ውስተ ጥረሲሆሙ ዘእንበለ ያኅልቅዎ ተምዐ እግዚአብሔር ላዕለ ሕዝቡ ወቀተሎሙ በዐቢይ መቅሠፍት ጥቀ። ወተሰምየ ስሙ ለውእቱ መካን መቃብረ ፍትወት እስመ ቀበርዎሙ ለሕዝብ እለ ፈተዉ። ወግዕዙ ሕዝብ እመቃብረ ፍትወት ውስተ አሴሮት ወነበሩ በአሴሮት።